ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ମୋର୍ ହାତେ ଦେଖି ପାରୁଥିବେ, ଦୁଇଟା ଗିଫ୍ଟ ଅଛି। ଆରୁ ଫାର୍ଷ୍ଟ ଗିଫ୍ଟଟା ମୁଇଁ ଯେତେବେଳେ ଓପନ୍ କରୁଛେଁ, ସେନୁ ଗୋଟେ ସ୍କାର୍ଫ ବାହାରିଛେ। ଆଉ ସେ ସ୍କାର୍ଫଟା ଝିଅମାନେ ଦେଇଛନ୍, 8 କ୍ଲାସ୍ର ଫେରୱେଲ୍ ଥିଲା ସେଦିନ, ଆଉ ଖୁବ୍ ଭଲ୍ ଲାଗିଥିଲା। ଆଉ ସେକେଣ୍ଡଟା ଭାଇମାନେ ଦେଇଛନ୍ ମତେ। ଆଉ ସେଟା ଯେତେବେଳେ ମୁଇଁ ଓପନ୍ କନି, ଆଶ୍ଚର୍ଯ୍ୟ ହେଇଗନି। ମତେ ଗୋଟେ ୱାଚ୍ ଦେଇଛନ୍ ହ୍ୱାଇଟ୍ କଲର୍ର। ଆର୍ ସେମାନେ କେନ୍ତା କରି ଜାନଲେ ହ୍ୱାଇଟ୍ କଲର୍ ମୋର୍ ଫେଭରେଟ୍ କଲର୍, ତ ମତେ ଗୋଟେ ହ୍ୱାଇଟ୍ କଲର୍ର ୱାଚ୍ ଦେଇଛନ୍। ମୁଇଁ ଯେତେବେଲେ ଓପନ୍ କନି, ପୁରା ମତେ ବଢ଼ା ଖୁସ୍ ଲାଗିଗଲା। ତାର୍ ସାଙ୍ଗେ ଛୁଟିଆ ଛୁଟିଆ ଦୁଇଟା ବ୍ରେସଲେଟ୍ ବି ଅଛେ, ଆଉ ସେ ଦୁଇଟା ବ୍ରେସଲେଟ୍ ବି ଖୁବ୍ ସୁନ୍ଦର୍ ଲାଗଲା। ଛୋଟ୍ ହେଲେ ବି ଗୋଟେ ପିଙ୍କ୍ କଲର୍ରେ ଥିଲା ଆଉ ଗୋଟେ ବ୍ଲାକ୍ କଲର୍ରେ ଥିଲା, ଦୁଇଟା। ତ ଗିଫ୍ଟ ପୁରା ଦୁଇଟା ଯାକି ଯେତେବେଳେ ମୁଇଁ ଓପନ୍ କନି, ମତେ ଖୁବ୍ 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 ଖୁସି ଲାଗଲା। ଆରୁ ପ୍ରାଉଡ଼୍ ଫିଲ୍ ହେଲା ଯେ ମତେ ସେମାନେ ଏତେ ବୁଝିଛନ୍, ଜାନିଛନ୍, ମୋର୍ ପସନ୍ଦ ନାପସନ୍ଦ ବି ଏତ୍କି ବୁଝିଛନ୍, ଆଉ ମୋର୍ କାଜି ଦେଇଛନ୍ ଇ ଗିଫ୍ଟ। ତ ମୁଇଁ ବହୁତ୍ ଖୁସି ଗିଫ୍ଟ ପାଇକିରି। ଆଉ ଆମର୍ 8 କ୍ଲାସ୍ ଛାଡ଼ିକିରି ସେମାନେ ଗଲେ, ତ ଆମେ ଫେରୱେଲ୍ ଦେନୁ। ଫେରୱେଲ୍ ଦିନ ସେମାନେ ମତେ ଇଟା ଦେଇଥିଲେ, ଇ ଦୁଇଟା ଗିଫ୍ଟ। ଆଉ ଖୁବ୍ ଦୁଃଖ୍ ବି ଲାଗିଥିଲା, ଛାଡ଼ିକରି ଆମ ସ୍କୁଲ୍ ଯେହେତୁ ଗଲେ। ହେଲେ ବାକି ତାଙ୍କର୍ ଗିଫ୍ଟ ଯେତେବେଳେ ମୁଇଁ ପାଇନି ଆଉ ଆସ୍ନି, ପୁରା ଗିଫ୍ଟ ଖୁଲବାର୍ କାଜି ପୁରା ମୁଇଁ ଯେନ୍ତା କି ଇଟା ହେଇଗନି। ଆଉ ତାପରେ ଆସ୍ନି ଘରକେ, ଆଉ ପରେ ଯେତେବେଳେ ଓପନ୍ କନି, ଦେଖିନି, ସେନେ ଗୋଟେ ସ୍କାର୍ଫ ଅଛି ଆଉ ଗୋଟେ ୱାଚ୍, ତା ସାଙ୍ଗେ ବ୍ରେସଲେଟ୍ ବି। ଖୁବ୍ ଖୁସି ଲାଗଲା। ଆଉ ମୋର୍ ପାଖେ ରହେବା ଇ ଗିଫ୍ଟ, ଆଉ ମନେ ପଡ଼ବା ସବୁବେଲେ ତାଙ୍କର୍ କଥା। ଗିଫ୍ଟ କାଜି ବୋଲି ନେଇ, ସେମାନେ ବହୁତ୍ ଭଲ୍ ଆଏ, ବହୁତ୍ ପୁରା ସୁନ୍ଦର୍ ସୁନ୍ଦର୍ ଛୁଆ, ବହୁତ୍ ଭଲ୍। ଆଉ ସେମାନକେ ମୁଇଁ ସବୁବେଳେ ମିସ୍ ବି କରମି। ଆଉ ଭାବଲି କି ମୁଇଁ ଗୋଟେ ଭିଡ଼ିଓ ବନାସି, ଭିଡ଼ିଓ ନିହାତି ଭଲ୍ ଲାଗିଥିବା। Thank you.